ܡܠܦܢܬܐ ܠܘܪܐ، ܒܐܡܪܢ ܠܘܟܘܢ ܡܠܘܐܐ ܕܡܢܝܘܬܐ ܣܕܪܐ ܕܫܥܝܐ، ܡܛܐ ܠܢ ܕܪܣܐ ܕ21، ܝܠܗ ܦܣܘܩܐ ܬܠܝܬܝܐ. ܗܘ ܩܕܡܝܐ ܡܠܘܐܐ ܕܓܘ ܕܝܗ 3:1 ܐܝܬܠܢ ܐܣܘܪ̈ܐ ܚܛܝ̈ܐ. ܛܦܣܢܬܐ ܕܐܝܗܝܘܬܐ ܐܝܬܠܢ. ܗܘܡܪܐ ܛܦܣܢ ܟܠ ܬܘܩܠܬܐ ܓܘ 70 ܫܘܦܢ̈ܐ. ܕܪܣܐ ܐܚܪܢܐ ܩܡ ܡܠܦܢ ܠܘܟܘܢ ܕܐܟܝ ܪܣܡܝܬܘܢ 70 ܫܘܦܢ̈ܐ، ܐܡܪܢ 70 ܫܘܦܢ̈ܐ ܬܪܨ ܡܢ ܬܪܝ ܣܪ̈ܢܐ، ܣܪܢܐ ܣܡܟܬܝܐ، ܣܪܢܐ ܥܡܘܕܝܐ، ܬܦܩܝ ܓܘ ܚܕ ܢܘܩܙܬܐ ܩܪܝ ܠܗ ܢܘܩܙܬܐ ܕܫܪܫܐ ܘܘ. ܟܠ ܢܘܩܙܬܐ ܓܘ 70 ܫܘܦܢ̈ܐ ܛܦܣܢܝ ܠܗ ܒܙܘܓܐ ܣܕܝܪܐ، ܣܡܟܬ، ܡܦܠܐ ܣܡܟܬܝܐ ܗܘ ܩܕܡܝܐ، ܡܦܠܐ ܨܕܝܐ ܗܘ ܬܪܝܢܐ. ܘܐܝܬܠܢ ܒܬܪ ܡܕ ܪܫܡܚ ܠܗ ܐܝܐ ܬܘܩܠܬܐ، ܒܥܝܚ ܪܫܡܚ ܠܗ ܓܘ 70 ܫܘܦܢ̈ܐ، ܚܙܚ ܐܝܐ ܬܘܩܠܬܐ ܦܠܛܐ ܠܝ ܚܛܐ ܬܪܝܨܐ، ܚܛܝܬܐ ܝܠܗ ܝܢ ܠܐ ܝܠܗ ܚܛܝܬܐ. ܦܐ ܐܝܐ ܝܠܗ ܬܘܩܠܬܐ ܕܝܢ، ܨܕܐ ܫܘܐ ܬܠܬܐ ܣܡܟܬ ܒܨܪ ܐܪܒܥܐ. ܗܠ ܕܝܗ ܬܘܩܠܝܬ̈ܐ ܕܝܘܚ ܫܪܝܐ ܠܗ ܟܠܗ ܐܝܬ ܗܘܐ ܚܡܫܐ ܚܠܦܢ̈ܐ. مثلا ܓܘ ܟܠܗ ܬܘܩܠܬܐ ܒܣ ܐܝܬ ܗܘܐ ܣܡܟܬ، ܝܢ ܓܘ ܟܠܗ ܬܘܩܠܬܐ ܒܣ ܐܝܬ ܗܘܐ ܨܕܐ. ܐܟܐ ܟܡܐ ܚܡܫܐ ܚܠܦܢ̈ܐ ܝܠܗ؟ ܬܪܝ. ܦܐ ܟܢܘܫ ܫܪܝܐ ܕܠܐ ܕܐܝܐ ܠܙܡ ܗܘܝ ܙܘܓܐ ܣܕܝܪܐ. ܬܠܬ ܡܛܦܣܢܚ ܠܗ ܓܘ 70 ܫܘܦܢ̈ܐ. ܡܦܠܐ ܩܕܡܝܐ ܣܡܟܬ، ܡܦܠܐ ܬܪܝܢܐ ܨܕܐ. ܬܠܬ ܐܬܚ ܐܝܐ ܬܘܩܠܬܐ ܡܛܦܣܢܚ ܠܗ ܓܘ 70 ܫܘܦܢ̈ܐ، ܐܟܐ ܝܗܒܚ ܫܘܝܬ̈ܐ ܕܠܐ ܣܡܟܬ. ܐܢܐ ܫܘܝܬ̈ܐ ܕܣܡܟܬ ܐܢܬ ܒܝܗܒܬ ܠܗ. ܐܟܐ ܓܘ ܣܘܪܓܕܐ ܕܟܬܒܐ ܗܘܠܗ ܝܗܒܠܢ ܣܝܦܪ ܚܕ، ܬܪܝ، ܬܠܬܐ. ܐܝ المفروض ܫܩܠܝܬܘܢ ܣܝܦܪ، ܚܕ ܣܝܘܡܐ ܘܚܕ ܓܠܘܙܐ، ܘܓܠܘܙܐ ܬܪܝ ܘܣܝܘܡܐ ܬܪܝ، ܒܘܫ ܦܠܛ رسم واضح. ܒܣ ܡܨܬ ܫܩܠܬ ܡܐܟ ܟܬܒܐ، ܒܣ يفضل ܫܩܠܝܬܘܢ ܓܠܘܙܐ ܚܕ، ܓܠܘܙܐ ܬܪܝ، ܣܝܦܪ، ܚܕ ܣܝܘܡܐ، ܬܪܝ ܣܝܘܡܐ، ܡܐܟ ܕܝܬ ܚܙܝܬܘܢ ܓܘ ܛܘܦܣܐ ܐܚܪܢܐ. ܦܐ ܣܝܦܪ، ܚܕ، ܬܪܝ، ܬܠܬܐ، ܡܬܚ ܠܗ ܫܘܦܐ ܕܣܡܟܬ ܓܘ ܟܢܐ. ܐܝܢܝ ܝܠܗ ܟܢܐ؟ ܐܘܐ ܕܝܠܗ ܒܬܪ ܫܘܐ، ܐܘܐ ܩܪܝ ܠܗ ܟܢܐ. ܬܐܬܚ ܐܟܐ ܡܘ ܡܬܬ ܟܢܐ؟ ܬܠܬܐ ܣܡܟܬ ܒܨܪ ܐܪܒܥܐ، ܒܥܒܕܬ ܣܘܪܓܕܐ. ܡܘ ܦܠܛܐ ܠܝ؟ ܐܢ ܡܚܠܦܢ ܣܡܟܬ ܓܘ ܕܐܘܐ ܟܢܐ، ܦܠܛܐ ܠܝ ܫܘܝܘܬܐ ܕܨܕܐ. ܐܝܬܠܝ ܣܡܟܬ، ܡܦܠܛܚ ܫܘܝܘܬܐ ܕܨܕܐ، ܦܠܛܐ ܠܝ ܢܘܩܙܬܐ ܕܫܪܝܬܐ ܕܠܐ ܕܐܝܐ ܬܘܩܠܬܐ ܒܙܘܓܐ ܣܕܝܪܐ. ܚܪܬܐ ܐܢܐ ܢܘܩܙ̈ܐ ܕܦܠܛܝ، ܛܦܣܢܚ ܠܗ ܐܝܟܐ؟ ܓܘ 70 ܫܘܦܢ̈ܐ، ܩܕ ܚܙܚ ܐܝܐ ܬܘܩܠܬܐ ܚܛܝܬܐ ܝܠܗ ܝܢ ܠܐ ܝܠܗ ܚܛܝܬܐ. ܦܐ ܒܐܬܚ ܬܠܬܐ ܒܝܬ، ܡܘ ܐܝܬ ܒܝܢ ܬܠܬܐ ܘܣܡܟܬ؟ ܒܝܬ. ܦܐ ܝܢ ܡܬܬ ܩܫܬܐ ܐܘ ܡܬܬ ܒܝܬ. ܫܘܦܐ ܕܣܡܟܬ ܗܕܝܐ ܟܡܐ ܐܝܬܠܝ؟ ܣܝܦܪ ܒܨܪ ܐܪܒܥܐ، ܫܘܐ. ܬܠܬܐ ܒܝܬ ܣܝܦܪ، ܣܝܦܪ ܒܨܪ ܐܪܒܥܐ، ܦܠܛܐ ܓܠܘܙܐ ܐܪܒܥܐ ܨܕܐ، ܐܝܡܢ ܣܡܟܬ ܫܘܐ ܗܘܐ ܣܝܦܪ. ܦܐ ܣܡܟܬ ܝܠܗ ܣܝܦܪ، ܨܕܐ ܝܠܗ ܓܠܘܙܐ ܐܪܒܥܐ. ܦܐ ܐܝܐ ܝܠܗ ܟܢܘܫ ܫܪܝܐ ܕܠܐ ܕܐܝܐ ܬܘܩܠܬܐ ܐܝ ܩܕܡܝܬܐ. ܬܐܬܚ ܗܕܝܐ، ܐܝܡܢ ܣܡܟܬ ܩܡ ܝܗܒܚ ܠܗ ܚܕ، ܟܡܐ ܦܠܛܐ ܨܕܐ ܚܙܚ. ܬܐܬܚ ܗܠ ܦܘܬ ܟܢܐ، ܬܠܬܐ ܐܝܬܠܝ، ܒܝܬ، ܫܘܦܐ ܕܣܡܟܬ ܗܕܝܐ ܡܬܬ ܚܕ، ܡܘ ܐܝܬܠܘܟ؟ ܒܨܪ ܐܪܒܥܐ. ܬܠܬܐ ܒܝܬ ܚܕ، ܬܠܬܐ ܒܨܪ ܐܪܒܥܐ. ܫܩܠܢ ܝܕܥܐ ܕܗܘ ܓܘܪܐ، ܗܘ ܓܘܪܐ ܒܨܪ ܡܢ ܕܗܘ ܙܥܘܪܐ، ܦܠܛܐ ܓܠܘܙܐ ܚܕ. ܐܝܕܢ ܢܘܩܙܬܐ ܬܪܝܢܬܐ ܐܝܡܢ ܣܡܟܬ ܚܕ ܗܘܐ، ܨܕܐ ܟܡܐ ܦܠܝܛ ܠܗ؟ ܓܠܘܙܐ ܚܕ. ܬܐܬܚ ܗܕܝܐ ܐܝܡܢ ܣܡܟܬ ܫܘܐ ܝܠܗ ܬܪܝ. ܟܢܐ ܡܘܕܝ ܝܠܗ ܒܐܡܪܐ؟ ܬܠܬܐ ܒܝܬ ܣܡܟܬ. ܐܡܪܢ ܫܘܦ ܣܡܟܬ ܡܬܬ ܬܪܝ. ܡܘ ܦܝܫܐ ܡܢ ܟܢܐ؟ ܒܨܪ ܐܪܒܥܐ، ܫܘܐ. ܬܠܬܐ ܒܝܬ ܬܪܝ ܐܫܬܐ، ܒܨܪ ܐܪܒܥܐ، ܐܫܬܐ ܒܨܪ ܐܪܒܥܐ ܬܪܝ. ܐܝܕܢ ܢܘܩܙܬܐ ܐܚܪܬܐ ܐܘ ܫܪܝܬܐ ܐܚܪܬܐ ܕܠܐ ܕܐܝܐ ܬܘܩܠܬܐ ܟܡܐ ܝܠܗ؟ ܬܪܝ ܬܪܝ. ܝܥܢܝ ܐܝܐ ܬܪܝ ܬܪܝ ܫܒܩܐ ܨܘܒܐ ܝܡܝܢܐ، ܫܘܐ ܨܘܒܐ ܣܡܠܐ. ܙܐ ܐܢ ܡܬܝܬܘܢ ܬܪܝ ܫܘܦܐ ܕܨܕܐ ܘܡܬܝܬܘܢ ܬܪܝ ܫܘܦܐ ܕܣܡܟܬ، ܬܠܬܐ ܒܝܬ ܬܪܝ ܐܫܬܐ، ܐܫܬܐ ܒܨܪ ܐܪܒܥܐ ܬܪܝ، ܬܪܝ ܫܘܐ ܝܠܗ ܬܪܝ ܗܐ. ܝܥܢܝ ܐܢܐ ܙܘܓܐ ܣܕܝܪܐ ܫܒܩܝ ܐܝܐ ܬܘܩܠܬܐ ܗܘܝܐ ܬܪܝܨܬܐ ܐܝܓܗ ܕܡܚܠܦܬ ܠܗ ܓܘܗ. ܬܠܬܐ ܟܢܐ ܝܠܗ، ܒܝܬ، ܫܘܦܐ ܕܣܡܟܬ ܗܕܝܐ ܟܡܐ ܡܬܬ؟ ܬܠܬܐ. ܒܨܪ ܐܪܒܥܐ، ܫܘܐ. ܬܠܬܐ ܒܝܬ ܬܠܬܐ ܬܫܥܐ، ܒܨܪ ܐܪܒܥܐ ܚܡܫܐ. ܐܝܕܢ ܫܪܝܬܐ ܐܚܪܬܐ ܕܠܐ ܕܐܝܐ ܬܘܩܠܬܐ ܝܠܗ ܬܠܬܐ ܚܡܫܐ. ܬܐܬܚ ܐܢܐ ܢܘܩܙ̈ܐ ܛܦܣܢܚ ܠܗ ܐܝܟܐ؟ ܓܘ 70 ܫܘܦܢ̈ܐ. ܣܢܝܩܬܐ ܝܘܢ ܗܠ ܐܢܝ ܪܩܡܐ تقريبا ܗܠ ܚܡܫܐ. ܐܡܪܢ ܐܘܐ ܝܠܗ ܣܪܢܐ ܣܡܟܬܝܐ، ܐܟܐ ܣܡܟܬ ܣܝܘܡܬܐ، ܣܡܟܬ ܓܠܘܙܬܐ. ܗܪ ܗܕܟ ܐܝܬܠܝ ܣܪܢܐ ܨܕܝܐ، ܥܡܘܕܝܐ ܗܘܐ ܥܠ ܣܡܟܬܝܐ، ܨܕܐ ܣܝܘܡܐ، ܨܕܐ ܓܠܘܙܐ. ܐܟܐ ܢܘܩܙܬܐ ܕܫܪܫܐ ܝܠܗ، ܬܐܬܚ ܠܐܟܐ ܣܝܘܡܐ ܚܕ، ܣܝܘܡܐ ܬܪܝ، ܣܝܘܡܐ ܬܠܬܐ، ܣܝܘܡܐ ܐܪܒܥܐ، ܣܝܘܡܐ ܚܡܫܐ، ܣܝܘܡܐ ܐܫܬܐ. ܒܣ ܐܢܝ. ܠܐ ܓܘܬܐ ܐܚܪܬܐ ܓܠܘܙܐ، ܓܠܘܙܐ ܚܕ، ܓܠܘܙܐ ܬܪܝ، ܬܠܬܐ ܓܠܘܙܐ، ܐܪܒܥܐ ܓܠܘܙܐ، ܚܡܫܐ ܓܠܘܙܐ، ܐܫܬܐ ܓܠܘܙܐ. ܠܐܘܠ ܣܝܘܡܐ، ܣܝܘܡܐ ܚܕ، ܣܝܘܡܐ ܬܪܝ، ܣܝܘܡܐ 3، 4، 5، 6. ܠܐ ܐܠܬܚ ܓܠܘܙܐ 1، ܓܠܘܙܐ 2، ܓܠܘܙܐ 3، ܓܠܘܙܐ 4، ܓܠܘܙܐ 6. ܘܐܢ ܥܒܕܝܬܘܢ ܠܗ ܒܡܣܛܪܐ ܒܘܫ ܕܘܙ ܕܐܬܐ ܠܘܟ ܪܘܫܡܐ ܕܝܘܟ. ܕܐܬܚ ܡܛܦܨܢܚ ܢܘܩܙܬܐ ܩܕܡܝܬܐ، ܣܝܦܪ ܓܠܘܙܐ 4. ܣܝܦܪ ܥܠ ܣܡܟܬܝܐ، ܓܠܘܙܐ 4 ܥܠ ܨܕܝܐ. ܐܝܓܗ ܕܗܘܐ ܡܦܠܐ ܣܡܟܬܝܐ ܣܝܦܪ، ܢܘܩܙܬܐ ܐܝܟܐ ܢܦܠܐ؟ ܥܠ ܣܪܢܐ ܨܕܝܐ، ܓܒܐ ܕܐܢܝ، ܓܒܐ ܕܓܘ ܕܐܝܐ ܢܘܩܙܬܐ ܓܠܘܙܐ 4. ܦܐ ܐܝܐ ܝܠܗ ܢܘܩܙܬܐ ܣܝܦܪ ܓܠܘܙܐ 4، ܩܡ ܛܦܨܢܚ ܠܗ. ܗܕܝܐ 1 ܒܓܠܘܙܐ 1، ܣܪܢܐ ܣܡܟܬܝܐ ܝܠܗ 1، ܣܪܢܐ ܨܕܝܐ ܝܠܗ ܓܠܘܙܐ 1، ܦܐ ܒܨܠܚ. ܗܐ، ܐܗܐ. ܚܙܝܬܘܢ ܓܠܘܙܐ 1، ܬܦܩܝ ܟܣ ܚܕܕܐ، ܦܐ ܐܝܐ ܝܠܗ ܫܩܠܬ ܠܗ بعدين ܐܢܐ، ܝܠܗ 1 ܒܓܠܘܙܐ 1. 2 ܒ2، 2 ܥܠ ܣܡܟܬܝܐ ܘܬܣܩܚ 2 ܨܕܝܐ ܣܝܘܡܐ. ܐܝܐ 2 ܣܡܟܬܝܐ، 2 ܨܕܝܐ، ܬܦܩܝ ܓܘ ܕܐܝܐ ܢܘܩܙܬܐ، ܐܝܐ ܝܠܗ ܢܘܩܙܬܐ 2 2 ܘܐܢܐ ܡܫܝܦܬ ܠܗ. ܕܐܬܚ ܐܝܬܠܢ ܢܘܩܙܬܐ ܐܚܪܝܬܐ 3 ܒ5، 3 ܘܬܣܩܚ ܣܩܐ ܨܕܝܐ ܠܐܢ 5 ܣܝܘܡܬܐ ܝܠܗ. ܘܡܝܬܚ ܠܢ ܚܛܐ ܡܢ 5، ܦܐ ܬܦܩܝ ܓܘ ܕܐܝܐ ܢܘܩܙܬܐ، ܚܪܬܐ ܐܢܐ ܚܛ̈ܐ ܡܨܬ ܫܩܠܬ ܠܗ، ܦܐ ܦܝܫܐ ܠܝ ܢܘܩܙܬܐ ܦܠܝܛܬܐ 3، 5. ܕܐܬܚ ܐܢܐ ܢܘܩܙܬ̈ܐ ܟܠܝܗܝ ܡܡܛܚ ܠܗ ܒܚܕܕܐ. ܗܐ، ܐܗܐ، ܘܡܬܬ ܣܗܡܐ. ܕܠܐ ܡܘܚ ܡܬܘܝܐ ܣܗܡܐ، ܡܨܚ ܫܩܠܚ ܢܘܩܙܐ ܐܚܪܢܐ ܕܠܐ ܫܘܝܘܬܐ ܕܣܡܟܬ، ܦܠܛܝ ܠܝ ܢܘܩܙܐ ܐܚܪܢܐ ܕܫܪܝܐ. مثلا ܐܢ ܡܘܚܠܦ ܠܝ ܓܘ ܟܢܐ ܓܠܘܙܐ 1، ܟܡܐ ܦܠܛܐ ܫܪܝܬܐ؟ ܐܢ ܡܘܚܠܦ ܠܝ ܓܘ ܟܢܐ ܓܠܘܙܐ 2. ܦܐ ܐܝܬܠܢ ܠܐ ܫܠܡܐ ܡܢ ܢܘܩܙܬ̈ܐ، ܐܝ ܛܪܨ ܡܢ ܕܝ ܐܘ ܪܘܫܡܐ. طبعا ܐܢܐ ܠܐ ܝܠܗ ܡܣܛܪܐ ܐܝܕܝ. ܗܘ لازم ܦܠܛ ܡܚ ܡܣܛܪܐ، ܥܒܪ ܓܘ ܕܐܢܐ ܢܘܩܙܬ̈ܐ. ܦܐ ܐܝܐ ܬܘܩܠܬܐ ܦܠܛ ܠܗ ܚܛܝܬܐ ܝܢ ܠܐ؟ أكيد 100 ܓܘ 100 ܚܛܐ ܬܪܝܨܐ ܝܠܗ. إذن ܝܠܗ ܚܛܝܬܐ. ܣܒܒ ܐܢܐ ܢܘܩܙ̈ܐ ܕܫܪܝܐ ܥܒܪܐ ܝܠܗ ܓܘܝܗܝ ܚܕ ܚܛܐ ܬܪܝܨܐ. ܘܟܠ ܬܪܝܨܐ ܛܪܨ ܡܢ ܠܐ ܫܠܡܐ ܡܢ ܢܘܩܙܬ̈ܐ. ܝܥܢܝ ܐܟܐ ܐܝܬܠܢ ܠܐ ܫܠܡܐ ܡܢ ܢܘܩܙ̈ܐ. ܡܨܚ ܡܬܚ ܫܘܝܬ̈ܐ ܕܠܐ ܣܡܟܬ، ܦܠܛܝ ܠܢ ܫܘܝܬ̈ܐ ܕܠܐ ܨܕܐ، ܦܠܛܝ ܠܢ ܙܘܓܐ ܣܕܝܪܐ ܡܢ ܫܪܝܐ. ܦܐ ܐܝܐ ܝܠܗ ܬܘܩܠܬܐ ܕܝܢ. ܡܨܚ ܝܕܥܚ ܡܢ ܬܘܩܠܬܐ ܐܝܢܝ ܝܠܗ ܚܛܝܬܐ ܝܢ ܠܐ، ܐܢ ܐܣܐ ܕܣܡܟܬ ܗܘܐ 1، 100 ܓܘ 100 ܐܝܐ ܬܘܩܠܬܐ ܝܠܗ ܚܛܝܬܐ، 100 ܓܘ 100. ܕܐܬܚ ܫܩܠܚ ܦܥܒܐ ܐܚܪܢܐ، ܐܘ ܛܘܦܣܐ ܐܚܪܢܐ. ܛܘܦܣܐ ܐܚܪܢܐ ܝܠܗ ܒܝܬ، ܒܝܬ ܬܘܩܠܬܐ ܕܝܗ ܨܕܐ 7، ܓܠܘܙܐ ܣܡܟܬ، ܐܣܐ 2. ܕܐܙܚ ܡܛܪܨܚ ܣܘܪܓܕܐ ܡܪܢܝ ܕܠܐ ܕܚܙܚ ܪܘܫܡܐ ܕܐܝܐ ܬܘܩܠܬܐ ܓܘ ܫܒܥܝ ܫܘܦܢ̈ܐ، ܚܙܚ ܦܠܛܐ ܠܝ ܚܛܝܬܐ ܝܢ ܠܐ ܦܠܛܐ ܠܝ ܚܛܝܬܐ. ܐܟܐ ܐܡܪܢ ܝܗܒܚ ܫܘܝܬ̈ܐ ܕܠܐ ܣܡܟܬ. ܐܟܐ ܐܡܪܢ ܡܬܚ ܟܢܐ، ܟܢܐ ܡܘܕܝ ܝܠܗ؟ ܐܡܪܢ ܐܘ ܕܝܠܗ ܒܬܪ 7، ܐܘ ܕܝܠܗ ܒܬܪ 7 ܩܪܚ ܠܗ ܟܢܐ. ܚܪܬܐ ܦܠܛܝ ܠܝ ܫܘܝܬ̈ܐ ܕܠܐ ܨܕܐ، ܡܢ ܕܐܠܝ ܨܕܐ ܟܡܐ ܝܠܗ ܡܨܝܢ ܟܬܒܢ ܟܢܘܫܬܐ ܫܪܝܐ ܝܠܗ ܙܘܓܐ ܣܕܝܪܐ ܕܠܐ ܗܕܝ ܬܘܩܠܬܐ. ܐܡܪܢ ܫܘܝܬ̈ܐ ܕܣܡܟܬ، ܚܙܝܐ ܝܬܘܢ ܡܚ ܛܘܦܣܐ، ܫܩܠܬ ܓܠܘܙܐ 2، ܐܝܡܢ ܣܡܟܬ ܓܠܘܙܐ 2 ܐܘ ܓܠܘܙܐ 1، ܚܙܬ ܨܕܐ ܟܡܐ ܦܠܛܐ، ܐܘ ܫܩܠܬ ܠܗ ܣܝܦܪ، ܚܙܬ ܨܕܐ ܟܡܐ ܦܠܛܐ، ܐܘ ܫܩܠܬ ܠܗ 1، ܐܘ ܡܨܬ ܫܩܠܬ ܠܗ 2. ܒܘܫ واضح ܗܘܝܐ ܫܩܠܬ ܐܢܐ ܢܘܩܙ̈ܐ. ܗܕܝܐ ܐܬܚ، ܐܝܬܠܢ ܓܠܘܙܐ 2 ܕܐܬܚ ܡܬܚ ܠܗ ܓܘ ܟܢܐ، ܫܘܦ ܕܐܢܝ ܡܬܚ ܠܗ ܓܠܘܙܐ 2، ܫܘܦ ܣܡܟܬ. ܐܢܐ ܐܝܬܠܝ ܒܨܪ ܐܘ ܓܠܘܙܐ ܩܡ ܣܡܟܬ. ܐܘܐ ܓܠܘܙܐ ܒܨܠܐ. ܫܘܦ ܕܣܡܟܬ ܓܘ ܩܫܬܐ، ܒܕܪܝܢ ܓܠܘܙܐ 2. ܐܝܐ ܣܡܟܬ ܡܘܕܝ ܝܠܗ؟ ܡܪܒܥܬܐ ܝܠܗ، ܝܥܢܝ ܐܣܐ 2 ܝܠܗ. ܐܘܐ ܓܠܘܙܐ ܒܨܠܐ. ܓܠܘܙܐ 2 ܐܣܐ 2، ܝܥܢܝ ܓܠܘܙܐ 2 ܒܝܬ ܓܠܘܙܐ 2. ܓܠܘܙܐ ܒܝܬ ܓܠܘܙܐ ܣܝܘܡܐ 2 ܒܝܬ 2 4. ܦܐ ܟܡܐ ܦܠܛ ܠܗ ܐܠܝ ܫܘܝܘܬܐ ܕܨܕܐ؟ ܓܠܘܙܐ 4. ܙܘܓܐ ܣܕܝܪܐ ܡܘܕܝ ܗܘܐ؟ ܥܕܢܐ ܕܣܡܟܬ ܝܗܘܐ ܓܠܘܙܐ 2، ܨܕܐ ܟܡܐ ܦܠܛ ܠܗ؟ ܓܠܘܙܐ 4. ܗܕܝܐ ܕܐܬܚ ܡܚܠܦܚ ܓܠܘܙܐ 1 ܓܘ ܕܐܘܐ ܟܢܐ. ܐܘܐ ܒܨܪ ܨܠܐ ܕܩܢܘܢ ܝܠܗ. ܫܘܦ ܣܡܟܬ ܡܡܬܬ ܓܠܘܙܐ 1 ܓܘ ܩܫܬܐ. ܐܝܐ ܣܡܟܬ ܡܘܕܝ ܝܠܗ؟ ܡܪܒܥܬܐ ܝܠܗ. 7. ܐܘܐ ܓܠܘܙܐ ܒܨܠܐ. ܓܠܘܙܐ 1 ܐܣܐ 2 A، ܝܥܢܝ ܓܠܘܙܐ 1 ܒܝܕ ܓܠܘܙܐ 1. ܘܐܡܝܪܬܢ ܠܘܟܘܢ ܐܝܓܗ ܕܐܣܐ ܗܘܐ ܙܘܓܢܝܐ، ܐܘܐ ܓܠܘܙܐ ܕܝܠܗ ܓܘ ܩܫܬܐ ܡܘ ܦܐܫ ܐܡܐ؟ ܓܘ ܐܡܐ ܣܝܘܡܐ، ܘܚܕ ܒܝܕ ܚܕ، ܚܕ، ܐܘܐ ܒܨܪ، ܐܘܐ ܓܠܘܙܐ ܠܐ ܐܡܪܝܬܘܢ ܕܐܘܐ ܝܠܗ، ܠܐ، ܐܘܐ ܕܐܘܐ ܝܠܗ، ܟܢܐ ܝܠܗ، ܗܘܠܗ ܨܠܝܐ. ܒܣ ܓܠܘܙܐ 1 ܐܣܐ 2 ܣܝܘܡܬܐ ܝܠܗ. واضح؟ ܦܦܠܛܐ ܠܝ ܐܟܐ ܓܠܘܙܐ 1، ܦܐ ܙܘܓܐ ܣܕܝܪܐ، ܣܡܟܐ ܐܬܝܐ ܓܠܘܙܐ 1 ܝܠܗ، ܐܦ ܨܕܝܐ ܦܠܛ ܠܗ ܓܠܘܙܐ 1. ܕܐܬܚ ܕܝ ܡܬܚ ܓܘ ܟܢܐ، ܓܠܘܙܐ ܒܨܠܐ. ܫܘܦ ܣܡܟܐ ܕܡܬܒ ܣܝܦܪ ܓܘ ܩܫܬܐ. ܟܠܗ ܐܘܐ ܣܝܦܪ ܡܘܕܝ ܝܠܗ؟ ܡܪܒܥܐ ܝܠܗ، ܫܘܐ، ܓܠܘܙܐ ܣܝܦܪ ܐܣܐ 2، ܝܥܢܝ ܣܝܦܪ ܒܝܕ ܣܝܦܪ، ܝܠܗ ܣܝܦܪ. ܒܪܝܐ ܣܝܦܪ ܗܘܐ ܠܗ ܝܕܥܐ؟ ܠܐ، ܐܝܕܢ ܐܘܐ ܫܘܐ ܝܠܗ ܣܝܦܪ، ܦܐ ܨܕܐ ܝܠܗ ܣܝܦܪ، ܙܘܓܐ ܣܕܝܪܐ ܕܝܝ ܣܡܟܐ ܐܬܝܐ ܣܝܦܪ ܝܠܗ، ܨܕܝܐ ܣܝܦܪ ܝܠܗ. ܕܐܬܚ ܕܝܡܢ ܣܡܟܐ ܕܚܕ، ܓܠܘܙܐ ܒܨܠܐ ܕܩܢܘܢ، ܫܘܦ ܕܣܡܟܐ ܕܡܬܚ ܚܕ، ܡܘ ܐܝܬ ܒܪܫ ܣܡܟܐ؟ ܡܪܒܥܐ، ܫܘܐ، ܒܨܪ ܒܨܠܝܐ، ܚܕ ܡܪܒܥܐ، ܝܥܢܝ ܚܕ ܒܝܕ ܚܕ ܚܕ، ܦܠܛܐ ܠܝ ܨܕܐ ܓܠܘܙܐ 1، ܟܢܘܫ ܫܪܝܐ ܐܘ ܙܘܓܐ ܣܕܝܪܐ ܡܘܬܒܐ ܣܡܟܐ ܕܚܕ، ܨܕܐ ܓܠܘܙܐ 1. آخر واحد ܐܝܬܠܢ ܬܪܝ، ܫܘܦ ܣܡܟܐ ܕܡܬܚ ܠܗ، ܓܠܘܙܐ ܒܨܠܐ، ܫܘܦ ܕܣܡܟܐ ܕܡܬܒ ܬܪܝ، ܟܠܗ ܐܣܐ 2، ܓܠܘܙܐ ܒܨܠܐ ܬܪܝ ܐܣܐ 2، ܝܥܢܝ ܬܪܝ ܒܝܕ ܬܪܝ ܐܪܒܥܐ، ܦܦܠܛܐ ܠܝ ܨܕܐ ܓܠܘܙܐ 4، ܙܘܓܐ ܣܕܝܪܐ ܡܘܬܒܐ ܣܡܟܐ ܐܬܝܐ ܐܝܡܢ ܗܘܐ ܬܪܝ، ܨܕܝܐ ܦܠܛ ܠܗ ܓܠܘܙܐ 4. ܕܐܬܝܢ ܗܕܝܐ ܛܦܣܢ ܠܗ ܓܘ ܫܘܝ ܫܘܦܢ̈ܐ، ܐܘܐ ܣܪܢܐ ܣܡܟܐ ܐܬܝܐ، ܐܘܐ ܐܚܪܢܐ ܝܠܗ ܣܪܢܐ ܨܕܝܐ، ܐܘܐ ܢܘܩܙܬܐ ܕܫܪܫܐ ܝܠܗ. ܕܐܬܚ ܗܠ ܐܢܝ ܡܢܝܢܐ ܣܢܝܩܐ تقريبا ܗܠ ܐܪܒܥܐ، ܣܝܘܡܐ ܚܕ، ܣܝܘܡܐ ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܓܠܘܙܐ ܚܕ، ܓܠܘܙܐ ܬܪܝ، ܐܪܒܥܐ، ܚܡܫܐ. ܘܓܘ ܬܚܬܝܐ ܕܨܕܝܐ ܡܢܝܢܐ ܓܠܘܙܐ ܗܠ ܚܡܫܐ، ܘܥܠܝܐ ܕܨܕܝܐ ܣܝܘܡܐ ܚܕ، ܐܪܒܥܐ، ܚܡܫܐ. ܢܘܩܙܬܐ ܩܕܡܝܬܐ ܐܝܢܝ ܝܠܗ؟ ܓܠܘܙܐ ܬܪܝ، ܓܠܘܙܐ ܐܪܒܥܐ. ܓܠܘܙܐ ܬܪܝ ܥܠ ܣܡܟܐ ܐܬܝܐ ܗܘܠܐ. ܕܣܩܚ ܝܢ ܨܠܚ ܨܕܝܐ؟ ܒܨܠܚ، ܕܠܐ ܡܘ؟ لأن ܨܕܝܐ ܝܠܗ ܓܠܘܙܐ ܐܪܒܥܐ. ܐܝܕܢ ܓܠܘܙܐ ܬܪܝ ܘܓܠܘܙܐ ܐܪܒܥܐ ܬܦܩܐ ܝܠܗ ܓܘ ܕܐܝܐ ܢܘܩܙܬܐ. ܦܐ ܐܢܐ ܥܡܘܕ̈ܐ ܫܝܦܬ ܠܗ، ܐܢܐ ܚܛ̈ܐ ܕܝܬ ܡܬܘܠܐ ܡܢ ܓܠܘܙܐ ܬܪܝ ܘܓܠܘܙܐ ܐܪܒܥܐ. ܕܐܬܚ ܐܝܬܠܝ ܢܘܩܙܬܐ ܐܚܪܬܐ ܝܠܗ ܓܠܘܙܐ ܚܕ ܒܓܠܘܙܐ ܚܕ. ܓܠܘܙܐ ܚܕ ܥܠ ܣܡܟܐ ܐܬܝܐ، ܓܠܘܙܐ ܚܕ ܥܠ ܨܕܝܐ، ܡܨܠܚ ܠܢ ܚܛܐ ܡܢ ܣܡܟܐ ܐܬܝܐ ܘܡܝܬܚ ܠܢ ܚܛܐ ܡܢ ܨܕܝܐ، ܬܦܩܬܐ ܕܝܗܝ ܝܠܗ ܓܠܘܙܐ ܚܕ، ܓܠܘܙܐ ܚܕ. ܣܝܦܪ ܣܝܦܪ ܟܠܢ ܝܕܥܚ ܝܠܗ ܢܘܩܙܬܐ ܕܫܪܫܐ، ܘܘ، ܐܝܐ ܝܠܗ ܣܝܦܪ ܣܝܦܪ. ܚܕ ܥܠ ܣܡܟܐ ܐܬܝܐ، ܓܠܘܙܐ ܚܕ ܥܠ ܨܕܝܐ، ܗܘܠܗ ܚܕ ܣܡܟܐ ܐܬܝܐ، ܘܐܝܐ ܚܕ ܨܕܝܐ، ܬܦܩܝ ܓܘ ܕܐܝܐ ܢܘܩܙܬܐ. ܘܐܝܬܠܝ ܬܪܝ ܣܡܟܐ ܐܬܝܐ، ܨܠܝܢ ܗܠ ܐܪܒܥܐ. ܗܐ، ܐܗܐ ܐܝܐ ܢܘܩܙܬܐ ܝܠܗ. ܐܝܐ ܝܠܗ ܬܪܝ ܓܠܘܙܐ ܐܪܒܥܐ. ܕܐܬܝܢ ܗܕܝܐ ܐܢܐ ܢܘܩܙܬ̈ܐ ܡܡܛܢ ܠܗܝ ܟܠܗ ܒܚܕܕܐ. ܐܢ ܡܡܛܚ ܠܗܝ، ܙܡܘ. ܘܡܨܠܚ ܠܗ، ܝܥܢܝ ܐܝܬܠܢ ܢܘܩܙ̈ܐ ܐܚܪ̈ܢܐ، ܡܨܚ ܡܬܚ ܫܘܦ ܣܡܟܐ ܕܦܠܛܝ ܠܢ ܨܕܐ، ܦܐ ܦܠܛܝ ܠܢ ܙܘܓܐ ܣܕܝܪܐ. ܕܐܟܝ ܦܠܛ ܠܗ ܐܘܐ ܪܘܫܡܐ؟ ܦܠܛ ܠܗ ܟܦܝܦܐ. ܐܝܕܢ ܐܝܐ ܐܬܐ ܚܛܝܬܐ ܝܠܗ؟ ܠܐ ܝܠܗ ܚܛܝܬܐ. ܐܝܕܢ ܟܬܒܚ ܐܬܐ ܐܘ ܦܚܠܬܐ ܬܘܩܠܬܐ ܠܐ ܝܠܗ ܚܛܝܬܐ. ܣܒܒ ܡܘ ܦܠܛ ܠܗ؟ ܟܦܝܦܐ. ܐܢܐ ܢܘܩܙ̈ܐ ܠܐ ܝܠܗ ܢܦܠܐ ܥܠ ܚܕ ܚܛܐ ܬܪܝܨܐ. ܐܝܡܢ ܦܠܛܐ ܐܬܐ ܠܐ ܚܛܝܬܐ ܐܘ ܟܦܝܦܐ؟ ܐܝܓܗ ܕܗܘܝܐ ܐܣܐ ܕܣܡܟܐ ܕܚܙܝܐ ܝܬܘܢ ܬܪܝ. ܦܐ ܐܦ ܐܝܐ ܚܕ ܡܥܝܪܢܘܬܐ ܙܥܘܪܬܐ. ܕܐܬܚ ܛܘܦܣܐ ܐܚܪܢܐ ܐܝܬܠܢ. ܐܝܬܠܢ ܐܘ ܕܠܬ، ܕܠܬ ܫܘܐ، ܨܕܐ ܫܘܐ، ܓܠܘܙܐ ܬܠܬܐ. ܕܐܬܚ ܗܕܝܐ ܡܘ ܡܛܪܨܚ؟ ܡܛܪܨܚ ܣܘܪܓܕܐ. ܐܡܪܢ ܓܘ ܕܗܘ ܣܘܪܓܕܐ ܡܬܚ ܫܘܝܬܐ ܕܠܐ ܣܡܟܬ ܘܟܢܐ، ܟܢܐ ܐܟܐ ܐܝܢܝ ܝܠܗ؟ ܓܠܘܙܐ ܬܠܬܐ ܝܠܗ ܟܢܐ. ܦܠܛܚ ܫܘܝܬܐ ܕܐܢܝ ܕܨܕܐ. ܡܢ ܦܠܛ ܠܗ ܫܘܝܬܐ ܨܕܐ ܡܨܚ ܟܬܒܚ ܟܢܘܫ ܫܪܝܐ، ܙܘܓܐ ܣܕܝܪܐ ܕܠܗ ܗܕܝ ܬܘܩܠܬܐ. ܫܩܠܚ ܡܪܢܝ ܫܘܦܐ ܕܣܡܟܬ، ܓܠܘܙܐ، ܬܪܝ، ܡܨܚ ܫܩܠܚ ܓܠܘܙܐ ܚܕ، ܣܝܦܪ، ܚܕ، ܬܪܝ، ܡܦܠܛܚ ܫܘܝܬܐ ܕܨܕܐ. ܐܟܐ ܓܘ ܟܢܐ ܐܝܬܠܝ ܣܡܟܬ ܕܡܚܠܦܢ ܐܢܐ ܫܘܝܬܐ ܓܘ ܕܝܗ؟ ܠܐ. ܦܐ ܐܝܡܢ ܣܡܟܬ ܓܠܘܙܐ ܬܪܝ ܝܠܗ، ܨܕܐ ܟܡܐ ܦܠܛܐ ܠܘܟ؟ ܓܠܘܙܐ ܬܠܬܐ، ܣܒܒ ܐܟܐ ܠܝܬܠܝ ܣܡܟܬ ܩܕ ܡܚܠܦܢ ܓܠܘܙܐ ܬܪܝ ܫܘܦܐ ܕܝܗ. ܐܝܕܢ ܗܪ ܦܠܛܐ ܠܝ ܓܠܘܙܐ ܬܠܬܐ. ܐܝܕܢ ܨܕܝܐ ܝܠܗ ܓܠܘܙܐ ܬܠܬܐ، ܐܝܕܢ ܙܘܓܐ ܣܕܝܪܐ ܐܘ ܟܢܘܫ ܫܪܝܐ ܕܠܗ ܗܕܝ ܬܘܩܠܬܐ، ܐܝܡܢ ܣܡܟܬ ܓܠܘܙܐ ܬܪܝ، ܨܕܐ ܟܡܐ ܝܠܗ؟ ܓܠܘܙܐ ܬܠܬܐ. ܗܪ ܗܕܟ ܐܝܡܢ ܣܡܟܬ ܝܠܗ ܓܠܘܙܐ ܚܕ، ܨܕܝܐ ܟܡܐ ܦܠܛ؟ ܠܝܬܠܝ ܣܡܟܬ ܩܕ ܡܚܠܦܢ ܓܠܘܙܐ ܚܕ ܫܘܦܐ ܕܝܗ ܓܘ ܟܢܐ. ܦܐ ܗܪ ܦܠܛܐ ܓܠܘܙܐ ܬܠܬܐ، ܨܕܝܐ ܟܡܐ ܝܠܗ؟ ܓܠܘܙܐ ܬܠܬܐ. ܐܝܕܢ ܢܘܩܙܬܐ ܐܚܪܬܐ ܬܫܪܝܬܐ ܓܠܘܙܐ ܚܕ، ܓܠܘܙܐ ܬܠܬܐ. نفس ܡܢܕܝ ܣܝܦܪ، ܠܝܬܠܝ ܡܚܠܦܢ ܣܡܟܬ، ܗܪ ܦܠܛܐ ܠܝ ܓܠܘܙܐ ܬܠܬܐ، ܨܕܝܐ ܓܠܘܙܐ ܬܠܬܐ، ܢܘܩܙܬܐ ܬܫܪܝܬܐ ܣܝܦܪ ܓܠܘܙܐ ܬܠܬܐ، نفس الشي ܚܕ ܘܬܪܝ. ܐܝܕܢ ܦܠܛܐ ܠܘܟ ܐܟܐ ܚܕ ܓܠܘܙܐ ܬܠܬܐ ܫܪܝܬܐ، ܐܦ ܐܟܐ ܐܝܡܢ ܣܡܟܬ ܓܠܘܙܐ ܬܪܝ ܨܕܝܐ ܦܠܛ ܠܝ، ܐܘ ܟܢܐ ܠܐ ܡܨܚ ܡܚܠܦܚ ܫܘܦܐ ܕܝܗ، ܫܘܦ ܣܡܟܬ ܬܪܝ، ܦܐ ܗܫܐ ܗܪ ܓܠܘܙܐ ܬܠܬܐ، ܨܕܝܐ ܓܠܘܙܐ ܬܠܬܐ، ܢܘܩܙܬܐ ܬܫܪܝܬܐ ܬܪܝ ܓܠܘܙܐ ܬܠܬܐ. ܕܐܬܚ ܡܛܦܨܢܚ ܠܗ ܥܠ ܚܛܐ ܕܡܢܝܢ̈ܐ، ܐܘ ܓܘ ܫܘܝ ܫܘܦܢ̈ܐ ܡܦܚܠܬܐ، ܒܥܝܐ ܠܢ ܗܠ ܬܠܬܐ. ܐܝܐ ܚܕ ܣܝܘܡܐ، ܬܪܝ ܣܝܘܡܐ، ܬܠܬܐ ܣܝܘܡܐ، ܓܠܘܙܐ ܚܕ، ܓܠܘܙܐ ܬܪܝ، ܓܠܘܙܐ ܬܠܬܐ، ܣܝܘܡܐ ܚܕ، ܣܝܘܡܐ ܬܪܝ، ܓܠܘܙܐ ܚܕ، ܓܠܘܙܐ ܬܪܝ، ܓܠܘܙܐ ܬܠܬܐ. ܕܐܬܚ ܡܛܦܨܢܚ ܢܘܩܙܬܐ ܩܕܡܝܬܐ ܓܠܘܙܐ ܬܪܝ، ܗܘܠܐ ܦܨܠܚ ܝܢ ܬܣܩܚ، ܦܨܠܚ ܓܠܘܙܐ ܬܠܬܐ. ܗܠ ܓܠܘܙܐ ܬܠܬܐ. ܩܘܪܒܐܝܬ ܐܟܐ ܝܠܗ ܢܘܩܙܬܐ ܕܝܢ. ܦܐ ܐܝܐ ܝܠܗ ܓܠܘܙܐ ܬܪܝ، ܓܠܘܙܐ ܬܠܬܐ، ܐܘ ܡܨܚ ܟܬܒܚ ܠܗ ܚܘܬܗ. ܢܘܩܙܬܐ ܐܚܪܬܐ ܝܠܗ ܓܠܘܙܐ ܚܕ ܘܒܓܠܘܙܐ ܬܠܬܐ. ܢܘܩܙܬܐ ܐܚܪܬܐ ܝܠܗ ܣܝܦܪ، ܓܠܘܙܐ ܬܠܬܐ، ܢܦܠܐ ܥܠ ܣܪܢܐ ܨܕܝܐ. ܐܝܡܢ ܣܡܟܬܐ ܗܘܐ ܣܝܦܪ، ܢܘܩܙܬܐ ܢܦܠܐ ܥܠ ܨܕܝܐ. ܐܝܡܢ ܨܕܝܐ ܗܘܐ ܣܝܦܪ، ܢܘܩܙܬܐ ܢܦܠܐ ܥܠ ܣܪܢܐ ܣܡܟܬܝܐ ܒܝܬܐ. ܦܐ ܐܝܐ ܢܘܩܙܬܐ ܝܗܘܐ ܣܝܦܪ، ܓܠܘܙܐ ܬܠܬܐ. ܗܪ ܗܕܟ ܐܝܬܠܝ ܚܕ ܒܓܠܘܙܐ ܬܠܬܐ. ܚܕ ܣܝܘܡܐ، ܓܠܘܙܐ ܬܠܬܐ، ܘܐܝܬܠܝ ܬܪܝ، ܓܠܘܙܐ ܬܠܬܐ. ܦܐ ܕܐܬܚ ܫܦܚ ܠܗܢ ܐܢܐ ܚܛܐ ܕܝܘܚ ܥܒܝܕܐ ܠܗ، ܕܡܒܝܢ ܪܘܫܡܐ ܕܝܢܝ. ܐܢ ܚܙܚ ܗܘܠܗ ܢܘܩܙܬܐ ܕܝܢ، ܐܢ ܕܐܬܚ ܡܡܛܚ ܠܗܝ ܒܐܚܕܕܐ، ܡܘ ܦܠܛ ܠܝ؟ ܦܠܛ ܠܝ ܚܛܐ ܬܪܝܨܐ. ܦܐ ܐܝܐ ܬܘܩܠܬܐ ܝܠܗ ܚܛܝܬܐ. ܐܝܕܢ ܐܝܡܢ ܨܕܐ ܫܘܐ ܠܗ ܡܢܝܢܐ ܣܬܝܬܐ، 100 ܓܘ 100 ܡܘܬܒܐ ܬܘܩܠܬܐ ܚܛܝܬܐ، ܘܐܘܐ ܬܪܝܨܐ ܚܙܝܐ ܝܬܘܢ ܣܘܗܝܐ ܝܠܗ ܡܢ ܕܐܢܝ ܣܪܢܐ، ܡܢ ܣܪܢܐ ܣܡܟܬܝܐ. ܫܩܠܚ ܕܘܪܫܐ. ܕܘܪܫܐ ܬܠܬܐ ܚܕ. ܦܪܥ ܕ90، ܫܘܐܠܐ ܩܕܡܝܐ. ܛܦܨܢ ܟܠ ܬܘܩܠܬܐ ܓܘ ܫܘܝܐ ܕܫܘܦܢ̈ܐ ܘܡܕܟܪ ܐܢ ܝܗܘܐ ܚܛܝܬܐ. ܫܩܠܚ ܫܘܐܠܐ ܕܚܡܫܐ، ܚܕܟܡܐ ܙܚܡܬ ܝܠܗ، ܐܝܒܗ ܬܘܪܐ، ܫܪܚ ܠܗ. ܩܕܡ ܟܠ ܡܢܕܝ ܡܬܪܨܚ ܣܘܪܓܕܐ. ܐܟܐ ܫܘܝܘܬܐ ܕܣܡܟܬ، ܒܬܪ ܫܘܝܘܬܐ ܕܣܡܟܬ ܡܬܚ ܟܢܐ، ܟܢܐ ܐܘܐ ܕܝܠܗ ܒܬܪ ܫܘܐ، ܦܠܓܐ ܣܡܟܬ، ܒܨܪ ܚܕ. ܚܪܬܐ ܡܬܚ ܨܕܐ، ܫܘܝܬܐ ܕܨܕܐ ܕܦܠܛܝ، ܚܪܬܐ ܙܘܓܐ ܣܕܝܪܐ ܐܘ ܫܪܝܬܐ ܕܠܕܐܝܐ ܬܘܩܠܬܐ. ܫܘܝܬܐ ܕܣܡܟܬ ܡܢ ܫܩܠܚ ܓܠܘܙܐ ܬܪܝ ܘܓܠܘܙܐ ܚܕ، ܫܘܦ ܣܡܟܬ ܡܬܚ، ܘܣܝܦܪ ܘܚܕ ܣܝܘܡܐ ܘܬܪܝ ܣܝܘܡܐ. ܕܐܬܚ ܗܕܝܐ ܫܘܦ ܣܡܟܬ ܓܘ ܟܢܐ ܡܘ ܡܬܚ؟ ܓܠܘܙܐ ܬܪܝ. ܝܥܢܝ ܚܕ ܥܠ ܬܪܝ ܦܝܫܐ ܒܝܬ ܓܠܘܙܐ ܬܪܝ ܒܨܪ ܚܕ، ܫܘܐ ܐܘ ܒܨܪ ܚܕ ܕܥܒܕܚ ܠܗ ܒܪܢܓܐ ܡܝܠܢܐ. ܐܟܐ ܓܘ ܥܘܦܦܐ ܓܕܡܚ ܥܠܝܐ ܡܢ ܬܚܬܝܐ، ܥܠ ܬܪܝ ܚܕ، ܥܠ ܬܪܝ ܚܕ، ܚܕ ܣܝܘܡܐ ܒܝܬ ܚܕ ܓܠܘܙܐ، ܓܠܘܙܐ ܚܕ. ܘܐܘܐ ܒܨܪ ܚܕ ܒܨܠܐ، ܬܪܘܝ ܡܢܝܢ̈ܐ ܓܠܘܙܐ، ܫܩܠܚ ܓܠܘܙܐ ܟܢܫ ܡܢܝܢ̈ܐ. ܦܐ ܨܕܝܐ ܟܡܐ ܦܠܝܛ ܠܗ؟ ܓܠܘܙܐ ܬܪܝ. ܐܝܕܢ ܐܝܡܢ ܣܡܟܬܝܐ ܓܠܘܙܐ ܬܪܝ، ܨܕܝܐ ܓܠܘܙܐ ܬܪܝ. ܕܐܬܚ ܦܠܓܐ ܒܝܬ. ܫܘܦܐ ܕܣܡܟܬ ܗܕܝܐ ܡܘ ܡܬܢ؟ ܓܠܘܙܐ ܚܕ، ܒܨܪ ܚܕ. ܦܠܓܐ ܣܝܘܡܐ ܒܝܬ ܓܠܘܙܐ، ܓܠܘܙܐ، ܦܠܓܐ ܒܝܬ ܚܕ، ܦܠܓܐ، ܒܨܪ ܚܕ. ܬܪܘܝ ܡܢܝܢ̈ܐ ܓܠܘܙܐ، ܠܝܬ ܕܥܝ ܡܚܝܕܝܬܘܢ ܬܚܬܝܐ ܠܐܢ ܡܢܝܢܐ ܣܢܝܐ ܝܠܗ. ܬܪܘܝ ܡܢܝܢ̈ܐ ܓܠܘܙܐ، ܫܩܠܚ ܓܠܘܙܐ ܟܢܫ ܡܢܝܢ̈ܐ، ܚܕ ܝܬܪ ܦܠܓܐ، ܚܕ ܘܦܠܓܐ. ܐܝܕܢ ܓܠܘܙܐ ܚܕ ܘܦܠܓܐ ܝܠܗ ܨܕܝܐ، ܢܘܩܙܬܐ ܕܝܗ ܐܝܡܢ ܣܡܟܬ ܓܠܘܙܐ ܚܕ، ܨܕܝܐ ܚܕ ܘܦܠܓܐ ܓܠܘܙܐ. ܕܐܬܚ ܗܕܝܐ ܫܘܦ ܣܡܟܬ ܡܬܚ ܣܝܦܪ، ܦܠܓܐ ܒܝܬ ܣܝܦܪ، ܒܨܪ ܚܕ، ܦܠܓܐ ܒܝܬ ܣܝܦܪ، ܣܝܦܪ، ܒܨܪ ܚܕ، ܦܠܛܐ ܓܠܘܙܐ ܚܕ ܨܕܝܐ، ܢܘܩܙܬܐ ܕܝܗ ܣܝܦܪ ܓܠܘܙܐ ܚܕ. ܕܝܐ ܫܘܦ ܣܡܟܬ ܡܬܚ ܚܕ، ܒܝܬ ܚܕ، ܒܨܪ ܚܕ. ܦܠܓܐ ܒܝܬ ܚܕ، ܦܠܓܐ، ܒܨܪ ܚܕ. ܚܕ ܣܝܘܡܐ ܝܠܗ ܚܕ ܓܠܘܙܐ، ܫܩܠܢ ܝܕܥܬ ܕܗܘ ܓܘܪܐ، ܐܝܢܝ ܝܠܗ ܒܘܫ ܓܘܪܐ، ܚܕ ܝܢ ܦܠܓܐ؟ أكيد ܚܕ. ܫܩܠܚ ܝܕܥܐ ܓܠܘܙܐ. ܗܘ ܓܘܪܐ ܒܨܝܪ ܡܢ ܕܗܘ ܙܥܘܪܐ، ܗܘ ܓܘܪܐ ܒܨܝܪ ܡܢ ܕܗܘ ܙܥܘܪܐ، ܚܕ ܒܨܪ ܦܠܓܐ، ܐܝܬܠܢܝ ܦܠܓܐ. ܐܝܕܢ ܨܕܝܐ ܝܠܗ ܓܠܘܙܐ ܦܠܓܐ ܐܝܡܢ ܣܡܟܬ ܚܕ ܗܘܐ. ܗܕܝܐ ܚܕ ܥܠ ܬܪܝ ܒܝܬ، ܫܘܦ ܣܡܟܬ ܟܡܐ ܡܬܚ؟ ܬܪܝ. ܐܝܬܠܝ ܒܨܪ ܚܕ، ܕܩܢܘܢ ܕܟܢܐ ܝܠܗ. ܦܠܓܐ ܒܝܬ ܬܪܝ، ܓܕܡܚ ܥܠܝܐ ܬܪܝ ܡܢ ܬܚܬܝܐ ܬܪܝ، ܦܝܫܐ ܠܝ ܚܕ ܒܨܪ ܚܕ، ܦܠܛܐ ܠܝ ܣܝܦܪ. ܐܝܕܢ ܨܕܐ ܦܠܛ ܠܗ ܣܝܦܪ، ܢܘܩܙܬܐ ܕܝܗ ܝܠܗ ܬܪܝ ܣܝܦܪ. ܕܐܬܚ ܛܦܣܢܚ ܠܗ ܓܘ ܫܘܝܐ ܕܫܘܦܢ̈ܐ، ܐܘܐ ܣܪܢܐ ܣܡܟܬܝܐ، ܐܘܐ ܣܪܢܐ ܨܕܝܐ. ܐܝܬܠܝ ܣܝܘܡܐ ܚܕ، ܣܝܘܡܐ ܬܪܝ، ܓܠܘܙܐ ܚܕ، ܓܠܘܙܐ ܬܪܝ، ܣܝܘܡܐ ܚܕ، ܣܝܘܡܐ ܬܪܝ، ܓܠܘܙܐ ܚܕ، ܓܠܘܙܐ ܬܪܝ. ܢܘܩܙܬܐ ܩܕܡܝܬܐ ܝܠܗ ܓܠܘܙܐ ܬܪܝ ܒܓܠܘܙܐ ܬܪܝ. ܓܠܘܙܐ ܬܪܝ ܣܡܟܬܝܐ، ܒܨܠܚ ܓܠܘܙܐ ܬܪܝ ܨܕܝܐ، ܦܐ ܐܝܐ ܝܠܗ ܢܘܩܙܬܐ ܕܝܝ ܓܠܘܙܐ ܬܪܝ، ܓܠܘܙܐ ܬܪܝ ܘܡܫܝܦܚ ܠܗ ܐܢܐ ܚܛ̈ܐ. ܕܐܬܚ ܢܘܩܙܬܐ ܐܚܪܬܐ ܝܠܗ ܓܠܘܙܐ ܚܕ ܣܡܟܬܝܐ، ܒܨܠܚ ܠܐܢ ܐܝܬܠܗ ܡܘ ܨܕܝܐ ܝܠܗ ܓܠܘܙܐ ܚܕ ܘܦܠܓܐ. ܚܕ ܘܦܠܓܐ ܟܐ ܝܠܗ؟ ܐܘܐ ܝܠܗ ܚܕ ܓܠܘܙܐ ܘܦܠܓܐ ܐܚܪܢܐ، ܦܐ ܐܝܐ ܝܠܗ ܚܕ ܘܦܠܓܐ ܓܠܘܙܐ. ܡܬܝܢ ܚܛܐ ܡܢܗ ܕܝܗ ܘܡܢ ܣܡܟܬܝܐ ܓܠܘܙܐ ܚܕ، ܐܝܐ ܝܠܗ ܬܦܩܬܐ ܕܝܗ. ܦܐ ܐܝܐ ܝܠܗ ܢܘܩܙܬܐ ܓܠܘܙܐ ܚܕ، ܓܠܘܙܐ ܚܕ ܘܦܠܓܐ. ܢܘܩܙܬܐ ܐܚܪܬܐ ܝܠܗ ܣܝܦܪ ܣܡܟܬܝܐ ܓܠܘܙܐ ܚܕ، ܦܐ ܢܦܠܐ ܥܠ ܣܪܢܐ ܨܕܝܐ ܣܝܦܪ ܓܠܘܙܐ ܚܕ. ܐܝܬܠܝ ܚܕ ܣܡܟܬܝܐ ܘܓܠܘܙܐ ܦܠܓܐ ܨܕܝܐ. ܟܐ ܝܠܗ ܓܠܘܙܐ ܦܠܓܐ؟ ܒܝܢ ܕܐܢܝ ܢܦܠܐ ܒܝܢ ܣܝܦܪ ܘܓܠܘܙܐ ܚܕ. ܦܐ ܐܝܐ ܝܠܗ ܓܠܘܙܐ ܦܠܓܐ. ܡܬܝܢ ܚܛܐ ܡܢ ܣܝܘܡܐ ܚܕ ܚܛܐ، ܦܐ ܐܝܐ ܝܠܗ ܬܦܩܬܐ ܕܝܗ ܚܕ ܣܝܘܡܐ ܓܠܘܙܐ ܦܠܓܐ. ܐܚܪ ܢܘܩܙܬܐ، ܐܝܬܠܝ ܬܪܝ ܣܝܦܪ، ܐܡܐ ܓܘ ܐܡܐ ܢܦܠܐ ܥܠ ܣܡܟܬܝܐ ܒܝܬܐ ܓܒܐ ܬܪܝ، ܦܐ ܐܝܐ ܝܠܗ ܬܪܝ ܣܝܦܪ. ܐܬܚ ܐܢܐ ܢܘܩܙܬܐ ܡܡܛܚ ܠܗ ܒܚܕܕܐ. ܚܙܝܐ ܝܘܚ ܟܠܝܗܝ ܢܦܠܝ ܥܠ ܚܕ ܚܛܐ ܬܪܝܨܐ، ܐܝܕܢ ܐܝܐ ܬܘܩܠܬܐ ܝܠܗ ܚܛܝܬܐ. ܐܡܐ ܓܘ ܐܡܐ. ܣܒܒ ܣܡܟܬ ܐܣܐ ܕܝܗ ܣܝܘܡܐ ܝܠܗ. ܫܩܠܚ ܐܚܪ ܕܘܪܫܐ. ܐܚܪܝܐ، ܓܘ ܕܐܝܐ ܐܝܬܠܢ ܫܘܐܠܐ ܕܐܫܬܐ. ܨܕܐ ܫܘܐ، ܓܠܘܙܐ ܬܪܝ، ܣܡܟܬ ܐܣܐ ܬܪܝ، ܝܬܪ ܐܪܒܥܐ. ܡܛܪܨܚ ܣܘܪܓܕܐ ܕܝܕܥܚ ܢܘܩܙܐ ܕܫܪܝܬܐ ܕܐܝܐ ܬܘܩܠܬܐ. ܣܡܟܬ، ܫܩܠܚ ܠܗ ܓܠܘܙܐ ܬܪܝ، ܓܠܘܙܐ ܚܕ، ܣܝܦܪ، ܚܕ ܣܝܘܡܐ، ܘܐܝܬܠܢ ܚܕ ܓܠܘܙܐ. بعدين ܡܬܚ ܟܢܐ، ܐܟܐ ܟܢܐ ܐܝܢܝ ܝܠܗ؟ ܐܘ ܕܝܠܗ ܒܬܪ ܫܘܐ. ܡܘ ܦܠܛܝ ܠܝ؟ ܦܠܛܝ ܠܝ ܫܘܝܘܬܐ ܕܨܕܐ. ܡܢ ܕܠܝ ܫܘܝܘܬܐ ܕܨܕܐ ܡܨܝܢ ܝܕܥܢ ܙܘܓܐ ܣܕܝܪܐ، ܣܡܟܐ ܕܨܕܐ ܐܝܬܠܗ ܕܐܝܐ ܫܪܝܬܐ. ܕܐܬܚ ܗܕܝܐ ܡܬܚ ܠܢܝ ܫܘܦܐ ܕܣܡܟܬ، ܡܬܚ ܓܠܘܙܐ ܬܪܝ. ܐܝܬܠܝ ܓܠܘܙܐ ܬܪܝ ܒܝܬ ܓܠܘܙܐ ܬܪܝ ܟܠܗ ܡܘܪܡܬܐ ܐܘܣ ܬܪܝ، ܝܬܝܪ ܐܪܒܥܐ. ܓܘ ܡܪܡܬܐ ܥܦܐ ܦܠܝܬ ܐܣܣܐ ܒܓܢܗ ܕܝܗ، ܦܝܫܐ ܓܠܘܙܐ ܬܪܝ ܒܝܬ ܓܠܘܙܐ ܬܪܝ ܐܘܣ ܬܪܝ، ܦܠܛܐ ܣܝܘܡܐ ܐܪܒܥܐ، ܝܬܝܪ ܐܪܒܥܐ. ܓܠܘܙܐ ܬܪܝ ܒܝܬ ܣܝܘܡܐ ܐܪܒܥܐ، ܓܠܘܙܐ ܬܡܢܝܐ، ܝܬܝܪ ܐܪܒܥܐ، ܦܠܛܐ ܠܝ ܓܠܘܙܐ ܐܪܒܥܐ. ܫܩܠܢ ܝܕܥܬ ܕܗܘ ܓܘܪܐ، ܗܘ ܓܘܪܐ ܒܨܪ ܡܢ ܕܗܘ ܙܥܘܪܐ. ܙܘܓܐ ܣܕܝܪܐ ܣܡܟܬܝܐ ܓܠܘܙܐ ܬܪܝ، ܨܕܝܐ ܓܠܘܙܐ ܐܪܒܥܐ. ܓܠܘܙܐ ܬܪܝ ܕܩܢܘܢ ܨܠܝܐ، ܫܘܦ ܣܡܟܬ ܗܕܝܐ ܡܬܢ ܓܠܘܙܐ ܚܕ ܟܠܗ ܡܪܒܥܬܐ، ܝܬܝܪ ܐܪܒܥܐ. ܩܕܡܝܐ ܦܪܩܢ ܡܢ ܡܪܒܥܐ. ܓܠܘܙܐ ܬܪܝ ܒܨܠܝܐ، ܡܘ ܐܝܬ ܒܝܢܐ ܕܝܗ ܘܒܝܢ ܕܐܘܐ ܡܪܒܥܐ؟ ܒܝܬ. ܓܠܘܙܐ ܚܕ ܐܘܣ ܬܪܝ ܦܠܫܐ، ܓܠܘܙܐ ܚܕ ܒܝܬ ܓܠܘܙܐ ܚܕ ܦܠܛܐ ܣܝܘܡܐ ܚܕ. ܘܐܝܬܠܝ ܝܬܝܪ ܐܪܒܥܐ ܒܨܠܝܐ. ܬܪܝ ܒܝܬ ܚܕ ܬܪܝ، ܝܬܝܪ ܐܪܒܥܐ ܐܫܬܐ. ܐܝܕܢ ܐܝܡܢ ܣܡܟܬܝܐ ܓܠܘܙܐ ܚܕ ܨܕܝܐ ܝܠܗ ܐܫܬܐ. ܓܠܘܙܐ ܬܪܝ ܕܩܢܘܢ ܨܠܝܐ ܣܝܦܪ، ܫܘܦ ܣܡܟܬ، ܟܠܗ ܐܘܣ ܬܪܝ، ܝܬܝܪ ܐܪܒܥܐ. ܓܠܘܙܐ ܬܪܝ ܒܝܬ ܣܝܦܪ ܐܘܣ ܬܪܝ، ܣܝܦܪ ܒܝܬ ܣܝܦܪ ܣܝܦܪ، ܝܬܝܪ ܐܪܒܥܐ. ܓܠܘܙܐ ܬܪܝ ܒܝܬ ܣܝܦܪ ܣܝܦܪ، ܝܬܝܪ ܐܪܒܥܐ ܐܪܒܥܐ. ܐܝܕܢ ܐܝܡܢ ܣܝܦܪ ܝܠܗ ܣܡܟܬ، ܨܕܝܐ ܝܠܗ ܐܪܒܥܐ. ܓܠܘܙܐ ܬܪܝ ܒܝܬ، ܫܘܦ ܣܡܟܬ ܗܕܝܐ ܡܬܢ ܚܕ ܐܘܣ ܬܪܝ، ܝܬܝܪ ܐܪܒܥܐ. ܓܠܘܙܐ ܬܪܝ ܒܨܠܝܐ ܒܝܬ، ܒܝܢܐ ܕܝܗ ܘܒܝܢ ܩܫܬܐ ܒܝܬ، ܚܕ ܡܪܒܥܐ ܝܥܢܝ ܚܕ، ܝܬܝܪ ܐܪܒܥܐ ܫܒܥܐ. ܓܠܘܙܐ ܬܪܝ ܒܝܬ ܚܕ ܓܠܘܙܐ ܬܪܝ، ܝܬܝܪ ܐܪܒܥܐ. ܫܩܠܢ ܝܕܥܬ ܕܗܘ ܓܘܪܐ، ܗܘ ܓܘܪܐ ܒܨܪ ܡܢ ܕܗܘ ܙܥܘܪܐ ܬܪܝ. ܐܝܕܢ ܢܘܩܙܬܐ ܕܝܝ ܦܠܛܐ ܚܕ ܬܪܝ. ܘܗܪ ܗܕܟ ܐܝܡܢ ܣܡܟܬ ܓܠܘܙܐ ܚܕ ܡܪܒܥܐ، ܝܬܝܪ ܐܪܒܥܐ. ܓܠܘܙܐ ܬܪܝ ܒܝܬ ܓܠܘܙܐ ܚܕ ܡܪܒܥܬܐ ܚܕ ܣܝܘܡܐ، ܝܬܝܪ ܐܪܒܥܐ. ܓܠܘܙܐ ܬܪܝ ܒܝܬ ܚܕ ܓܠܘܙܐ ܬܪܝ، ܝܬܝܪ ܐܪܒܥܐ. ܫܩܠܢ ܝܕܥܬ ܕܗܘ ܓܘܪܐ، ܗܘ ܓܘܪܐ ܒܨܪ ܡܢ ܕܗܘ ܙܥܘܪܐ ܦܠܛܐ ܬܪܝ. ܐܝܕܢ ܢܘܩܙܬܐ ܐܚܪܬܐ ܝܠܗ ܓܠܘܙܐ ܬܪܝ، ܦܚܠܬܐ، ܓܠܘܙܐ ܚܕ ܒܬܪܝ. ܕܐܬܚ ܗܕܝܐ ܪܫܡܚ ܠܫܘܝ ܫܘܦܢ̈ܐ، ܣܢܝܩܬܐ ܝܘܢ ܗܠ ܐܫܬܐ. ܐܝܕܢ ܐܘܐ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܐܟܝܕ ܣܝܘܡܐ. ܐܫܬܐ ܓܠܘܙܐ. ܐܫܬܐ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܢܘܩܙܬܐ ܩܕܡܝܬܐ، ܓܠܘܙܐ ܬܪܝ ܒܓܠܘܙܐ ܐܪܒܥܐ. ܢܘܩܙܬܐ ܐܚܪܬܐ، ܓܠܘܙܐ ܚܕ ܒܣܝܘܡܐ ܐܫܬܐ. ܦܚܠܬܐ. ܐܘܚ، ܚܠܝܛܐ ܐܟܐ، ܚܫܒܢ. ܐܝܐ ܝܕܥܐ ܕܝܗ ܓܠܘܙܐ ܝܠܗ ܬܪܝ، ܒܝܬ ܚܕ ܦܠܛܐ ܓܠܘܙܐ ܬܪܝ، ܝܬܝܪ ܐܪܒܥܐ ܦܠܛܐ ܬܪܝ. ܦܐ ܦܠܛܐ ܓܠܘܙܐ ܚܕ ܬܪܝ، ܦܚܠܬܐ. ܓܠܘܙܐ ܚܕ ܒܬܪܝ. ܓܠܘܙܐ ܚܕ ܬܣܩܚ ܠܬܪܝ. ܘܢܘܩܙܬܐ ܐܚܪܬܐ ܣܝܦܪ ܐܪܒܥܐ. ܢܘܩܙܬܐ ܐܚܪܬܐ ܐܝܬܠܘܟ ܚܕ ܬܪܝ. ܘܢܘܩܙܬܐ ܐܚܪܬܐ ܐܝܬܠܢܝ، ܐܦ ܐܝܐ ܠܐ ܝܠܗ ܓܠܘܙܐ ܚܕ، ܝܠܗ ܬܪܝ. ܦܐ ܓܠܘܙܐ ܬܪܝ، ܬܪܝ ܐܘܣ ܬܪܝ ܦܠܛܐ ܐܪܒܥܐ، ܦܠܛܐ ܓܠܘܙܐ ܬܡܢܝܐ، ܝܬܝܪ ܐܪܒܥܐ، ܦܐ ܦܠܛܐ ܠܝ، ܫܩܠܚ ܝܕܥܬ ܕܗܘ ܓܘܪܐ، ܗܘ ܓܘܪܐ ܒܨܪ ܡܢ ܕܗܘ ܙܥܘܪܐ، ܓܠܘܙܐ ܐܪܒܥܐ. ܦܐ ܐܝܡܢ ܬܪܝ، ܦܠܛܐ ܠܝ ܓܠܘܙܐ ܐܪܒܥܐ، ܦܚܠܬܐ ܚܠܛ ܠܝ. ܬܪܝ ܦܠܛܐ ܠܝ ܓܠܘܙܐ ܐܪܒܥܐ. ܠܙܡ ܦܠܛ ܟܦܝܦܐ. ܐܝܕܢ ܐܢ ܡܡܛܚ ܠܗ ܒܚܕܕܐ، ܡܘ ܦܠܛ ܠܝ؟ ܟܦܝܦܐ. ܦܐ ܐܝܐ ܬܘܩܠܬܐ ܠܐ ܝܠܗ ܚܛܝܬܐ. ܥܕܢܢ ܚܕܟܡܐ ܝܗܘܐ، ܒܣܝܡܐ ܪܒܐ.